ཏེ་ནེ་ཁག་དང་པོའི་ནང་ཀ་ལེ་བདེན་པ་ང་ཏང་ཟོས་གར་ན་ཐེ་ཊར་རི་སྐོར་ལ་ཕྲ་ཞིང་ཕྲ་བ་མོལ་ལ་མཛད། ཏེ་ནེ་ང་ཏང་ཁག་གཉིས་པའི་ནང་སྐྱོད་ན་མོལ་ལ། ཀ་ས་མང་ལེ། ཏེ་ནེ་བདེན་པ་རང་ཏང་དག་ས་ཀ་ལེ་མོལ་ལ་ཟོས་གར་རི་སྐོར་ལ་ལེ། ཀ་ས། ད་ཟོས་གར་ནང་ཏེ་ནེ་ཡོན་ཏན་ཧ་ལ་ལེ། འོ་ལེ། ང་ཏང་ཤེས་ཡོན། འོ་ལེ། ཏེ་ན་ཅི་འབྲེལ་ལེ་ཏེ་ནོག་ཏེ་ནེ་ཀ་ལེ་ད་ཨི་སྐོར་བའི་ནང་ང་ཏང་ཚ་ཞིག་མོལ་ལ་མཛད་ན་ཚང་མ་ཚང་མ་ལོང་ལེ། འོ་ད་ཟོས་གར་ང་ཏང་ད་ཨི་ཟོས་གར་པོ་མ་ནེ་སྔ་ནེ་ཕར་ལ་ཅོས་ཏེ་ཀྱག་ངང་ལེ། མ་ནེ་ད་ནམ་མི་ཡ་སྐད་མེད་མི་ཡ་ཆས་མེད་ནེ་མི་ཡ་ཟ་རྒྱུ་མེད་འཐུང་རྒྱུ་མེད་ཀ་ལ་ང་ཏང་ལིངས་པ་ཞིག་འདུག་ཨ་ལ་ང་ལ་མི་ཀུན་ལིངས་པ་ཀྱག་པ་ལ་ལེ། ཏེ་ནེ་ཕར་ལ་ཟོས་གར་རེ་ཨི་རིག་པ་བོ་རིག་གནས་པོ་ཡོད་འདུག་ཟེར་འདུག་ངང་ལེ། ཀ་ལ་པྲི་མི་ཊིབ་ཐི་ཡེ་ཊར་ཅིག་འདུག་མ་ང་སྔོན་མེ་སྔོན་འགྲོ་ལེ་ཏེ་ནེ་ཟོས་གར་ཟེར་ཏེ། ད་ཁོ་ཏེ་ན་ང་ཏང་ཅིག་ན་མི་རྒྱས་པའི་ན་མི་སྐྱོད། ཏེ་ནེ་བཏང་སྟེ་ཏེ་ནེ་ང་ཏང་གྲིག་ནེ་བཏང་སྟེ་ཏེ་ནེ་རོ་མན་ནེ་བཏང་སྟེ་ཨེ་ལི་ཟ་བེ་ཐན་ཐི་ཡེ་ཊར་ནང་ཤེག་སི་པི་རན་ཐི་ཡེ་ཊར་ནང་ཏེ་ནེ་རྒྱ་གར་རི་ཏེ་ནེ་ང་ཏང་སམ་ཀྲི་ཏི་ཐི་ཡེ་ཊར་ནང་ཏེ་ནེ་ཧིན་དི་ཐི་ཡེ་ཊར་མ་ར་ཐི་གུ་ཇ་ར་ཏི་པན་ཇ་བི་ཏེ་ནེ་ཏེ་ཐི་ཡེ་ཊར་ཚང་མ་ཡར་རྒྱས་ཕྱིན་ཇ་པན་ཅའི་ན་ཚོ་ཤི་ཡོང་ཙམ་ཙམ་ཞིག་ང་ཏང་ཐི་ཡེ་ཊར་ཡོད་འཛམ་གླིང་གང་མ་ཏེ་ཅོན་ཅོན་ཡོངས་ཏེ་ནང་ཏེ་ཟོས་གར་རིག་ཅོ་ཡོད་ཀྱག་ང་ཏང་ཧ་ལ། ཀ་ས། ཚིར་ཀ་ཚིར་ཀ་ཚིར་ཀ་ཀ་མ་ནེ་སོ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 ་ཁོ་རང་ཚིར་ཀ་ཀ་ཅོ་ཡོད་ཀྱག་ཧ་ལ། ཏེ་མིང་བཏགས་ཡོད་ཀྱག་ཧ་ལ། ད་དང་འདི་ནི་དུས་སྐབས་པེ་ན་ཨི་ང་ཏང་ཨི་དུས་སྐབས་པེ་ན་ཕྱི་རྒྱལ་གུན་ནི་ཏེ་ནེ་ང་ཏང་ཡར་རྒྱས་སོང་ཁན་ཡུལ་གུན་ནི་ཨི་ཟོས་གར་རི་རིག་པ་བོ་ཡོན་ཏན་ནི་ནང་བཀོལ་འདུག་ག་ངང་ལེ། ཀ་བོ་ལ་ཁོ་ནི་མིང་ཞིག་བཏགས་ས་འདུག Theatre in Education ཊའི་ཟེར་འདུག་ག་ལེ། Theatre in Education ཏེ་ཅི་ཡ་བཏགས་ས་འདུག་ཟེར་ན་ངང་ལེ་ཐུག་གི་སུ་རུང་ང་ཏང་ཕྲུ་གུ་གུན་ནི་ཕྲུ་གུ་དག་ས་ཆུང་ལ་བཏང་ཅེས་ཅིག་ཡིན་ནོག་པ་ལ་ཁྲིམས་ཤིག་བིངས་ཏེ་ན་ལ་ལོ་3་ཆ་ཅིག་ང་ཏང་ཕྲུ་གུ་སློབ་གྲྭ་ས་ལ་ནོག་སློབ་གྲྭ་ས་མ་ཆུང་ནི་ནོག་ད། ད་ལོ་3་མེ་ན་ཅབ་སློབ་གྲྭ་བཏང་སེ་ན་ཁོ་ཏེ་ཀ་ནེ་ཀ་ཁ་ལབ་ཨིན་ཨེ་བི་ལབ་ཨིན་ཝན་ཊུ་ལབ་ཨིན་ཏེ་ནེ་ཀི་ཏབ་ནང་ལབ་ཨིན་འབྲི་ཅེས་སིལ་ཅེས་དང་བ་སྟ་ཀལ་ན་ལོ་3་མེ་ཕྲུ་གུ་མ་ཆུང་ནི་ཀྱག་ཁེལ་དད་པའང་ཚུགས་ཤིག་ཀྱག་ཁོ་མ་ཏེ་ཟ་ནེ་ཨ་མའི་འོ་མ་འཐུང་ཁན་ཕྲུ་གུ་རིན་ཀྱག་པ་ལ་ཨ་མའི་པང་འདུག་ཅེས་ཆ་ནེ་ཚུགས་ཤིག་ཨིན་ཀྱག་ལེ། ཏེ་ནེ་ཡང་སྤར་སེ་ཅེས་ཁོ་འཇིག་རྟེན་ནེ་ཏེ་ཅིག་ག་ནང་ཅི་ཅིག་གི་གྱུར་ལེ། དག་ས་མ་འཇིག་རྟེན་ན་མ་ཡོང་བ་ནོག་པ་ཁོ་ལེ། ཁོ་ཁོ་རང་མི་ཚེ་ཅིག་ན་འཇིག་རྟེན་ཅིག་ན་ཡོད་དེ་ནོག་ངང་ལེ། མ་སྐྱིད་པོ་འཇིག་རྟེན་ཅིག་ན་ཡོད་དེ་ནོག་ཁོ་ཅང་ཚེར་ཀ་མེད་ཀྱག་ད་ཏེ་ཀ་ཁོ་ཚེར་ཀ་ཀ་འདུག་ག་ལེ། མ་ནེ་ཕྲུ་གུ་ཆུང་ལ་མ་ཅིན་ཏེ་ཅི་ཆེན་མོ་ཞིག་ལེ། ཀ་ལ་ཊེན་ཤན་ཟེར་འདུག་ག་དང་ཏེ་མི་གུན་ན་ལ་ཏེ་བོ་ཀ་འདུག་ག་ཏེ་བོ་ཐི་ཡེ་ཊར་བོ་ནི་ཅི་ཅོ་ནོག་ལ་ཏེ་ཁོ་ཏེ་ཙམ་ཅིག་གི་ཊེན་ཤན་མ་ཀ་ལེ། ཁོ་ཕྲུ་གུ་ཆུང་འདུག་ག་ལ་ཁོ་ཡང་སྤ་གཏོང་མ་ནེ་ཡང་ཐབས་ཤིག་ན་ཁོ་ཐབས་ཤིག་ཅོས་ཁོ་ཡང་སྤར་སེ་ཅུག་ཁོ་ཁོའི་ནང་ཁོ་ཡོད་ཀ་ནི་བསམ་བློ་ད་ཕྲུ་གུ་ཆུང་ཅང་ཡོང་ཆོག་པ་ལེ། ད་ཏེ་ནེ་ལྔ་པ་དྲུག་པ་བརྒྱད་པ་ཚུགས་པ་ཀུག་ཞིག་གི་ཕྲུ་གུ་ད་སོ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 ་ལབ་ཚིག་ཞིག་ཡོང་ཏེ་མ་ངང་ལེ། ཐི་ཡེ་ཊར་ཨིན་ཨེ་ཇུ་ཀེ་ཤན་ནི་ནང་ཆུང་ཕྲུ་གུ་ལ་ཀ་ཟུག་ཡང་སྤ་ཡང་སྤེ་ནང་ལབ་ཨིན། ཧ་ལེ། ཏེ་སིང་ས་ཞིག་བསམ་པ་ཅན་ཆ་ཅིག་ཁོའི་བསམ་བློ་བོ་ཡར་རྒྱས་བཏང་ཅེས་པེ། ཁོའི་ཟེར་ཅེས་པོ་ཡར་རྒྱས་བཏང་ཅེས་པེ། ཁོའི་གཟུགས་པོ་ཡར་རྒྱས་བཏང་ཅེས་པེ། ཟོས་གར་རིག་པ་བརྒྱུད་དེ་ཅི་ཨེས་པེཀྚ་རིག་འདུག་ཏེ་གུན་བཀོལ་ཏེ་ཏེ་ནེ་ཐི་ཡེ་ཊར་ཨིན་ཨེ་ཇུ་ཀེ་ཤན་ཟེར་ཏེ་ཁོང་ལ་ཏེ་ལུས་ངག་ཡིད་གསུམ་པོ་མ་ནེ་ཡང་སྤ་ནང་ཉམ་པོ་སྐྱིད་པོ་ནང་ཉམ་པོ་དགའ་མོ་ནང་ཉམ་པོ་ཁོ་ན་ཏེ་ན་ཁོང་པུ་ར་སྤྲོ་བ་སྐྱེ་ཅེས་ངང་ལེ། སྤྲོ་བ་སྐྱེས་ཏེ་ཁོང་ལ་བདེ་མོ་ཚོར་རེ་འཇིག་ཏེ་ནེ་ཁོང་ཏེ་ལ་སི་ཚང་མ་ཁོང་ནེ་ཅོ་ཐུབ་ན་ཏེ་ནེ་ཁོང་ལ་མ་ནེ་ལོ་2-3་མེ་ན་ཏེ་ནེ་ཁོ་རང་ཅང་མ་ནེ་ཀག་སྤོ་མ་ནེ་མེད་ད་བདེ་མོ་ནང་ཉམ་པོ་ལོབས་ཏེ་འདུག་ག་ཡང་སྤ་ཡང་སྤེ་ཀ་འོ་ཏེ་བོ་ལ་ཐི་ཡེ་ཊར་ཨིན་ཨེ་ཇུ་ཀེ་ཤན་ཞུ་ནོག་ཀ་ས། ཏེ་ནེ་ཡོན་ཏན་ལ་མཁས་པ་ཞིག་ག་ལེ་ཨེ་ཇུ་ཀེ་ཤན་ཞིག་མོལ་ཏོ་གོ་ལེ། Education means overall development of the personality of the individual. འོ་ནེ་ཀ་ས་ཀ་ས། དོན་དག་པོ་མ་ནེ་སེམས་སི་ཐོག་ནེ་ཡར་རྒྱས་གཟུགས་པོའི་ཐོག་ནེ་ཀླད་པའི་ཐོག་ནེ་ཅི་ཚང་མ་ཡར་རྒྱས་ཆ་ཡར་རྒྱས་ཆ་ནོག་ཀ་ས། ད་ཨི་ཟོས་གར་པོ་ནེ་ང་ཏང་འབྲེལ་ཏེ་ཕྲུ་གུ་ལ་སློབ་སྦྱོང་ཞིག་སལ་ན་ལེ། ཀ་ས། ད་ཁོ་སློབ་ཤེས་ཟིན་འགྲོ་ཡང་སྤ་ཡང་སྤེ་ན་ཏེ་ནེ་མ་ནེ་ཁོ་ཨིན་ན་ནང་མི་ཚེར་ཆེ་ཆེན། འོ་ན། ད་ཁོ་མ་ནེ་བདེ་མོ་ནེ་པོ་ལོབས་སེ་འགྲོ་བ་ཨི་སྐོར་ཀ་ཞིག་མ་ག་མ་ཞིག་ཏུ་ནོག་ད་ངང་ལེ་ན་ཅི་ཡོང་ཅན་ཏེ་གེམས་ཀྱང་ནོག་པ་ལེ། པི་ལེ་ཟེར་ནོག་པ་ལེ། ང་ཏང་སྤེ་ར་ཅིག་ཅིག་ཟེར་ན་ཕྲུ་གུ་ལ་ཧ་ལ་ཁྱོ་རང་ཨའུ་སུ་ནོག་ཟེར་ཏེ་དྲིས་ན་ལེ། ཨ་ཕྲུ་གུ་སུ་ནོག་ཟེར་ཏེ་དྲིས་ན་ཨ་ཕྲུ་གུ་སུ་ནོག་ཟེར་ཅིག་ཁོ་ཡང་སྤ་ཡང་སྤེ་ན་ཨ་ཕྲུ་གུ་སུ་ནོག་ཟེར་ཁན་ཏེ་ཅིག་ག་བོ་ཁོ་ཟེར་ཅུག་གིན་ཅིག་ཁོ་བསམ་པ་བཏང་ཅུག་ཅིག་ཨ་ཕྲུ་གུ་སུ་ཨིན་པིན་ནེ། ཧ་ལེ་ཡང་སྤ་ཡང་སྤེ་ན་ཏེ་ཁོ་བསམ་པ་ཁོ་ལ་ཀྱག་པ་ལེ། ཨ་ཕྲུ་གུ་སུ་ཨིན་པིན་ནེ། ཏེ་ཁོ་ག་ན་དཀར་པོ་ནོག་ནག་པོ་འདུག་ག་ཅི་གོན་ཏེ་འདུག་ཁོ་ཙག་ཙག་ཅིག་ཁོ་བསམ་པ་བཏང་ནོག་ཁོ་ཅང་སྐྱིད་མེད་ཀྱག་ལེ། ཁོ་ཡང་སྤེ་ན་ལུས་བཏང་སེ་ཟེར་ཅུག་རྩེས་བཏང་སེ་ཟེར་ཅུག་ཏེ་ཁོ་གཟུགས་པོ་ང་ཅན་ཅ་ཅེས་སི་ཕི་ཡ་ཁོ་ཡོ་ག་ལོབ་ལེ། ད་ས་ང་ཏང་ཡོ་ག་ཟེར་ཚང་མ་ཡོ་ག་ཅོ་ནོག་པ་ལེ། ཡོ་ག་ཅོ་ཅོ་ནང་ཟེར་ཅིག་རྐང་པ་ནང་ལག་པ་ནང་ནམ་ལངས་སང་སེ་འགྲིག་ཏིག་མི་འདུག་ག་ངང་ལེ་ན། ད་ང་ཅི་ཐི་ཡེ་ཊར་བོ་ནི་ཡོ་ག་ཡོ་གའང་ལབ་པ་ནོག་ཡོ་ག་ལབ་ཟན་ཅི་ཡོང་ནོག་ལེ། མ་ནི་ལ་སོགས་སུ་ན་ཡོ་ག་ལབ་ཟན་ནི་ངང་ལེ་མ་ཐུག་གིད་བོར་བ་ས་ནོག་ཀི་ང་ཏང་གྲང་མོ་ཡུལ་ནོག་མཐོན་པོ་ཡིན་ནོག་ས་ཆ་མཐོན་པོ་ཡིན། སོང་པ་སང་ན་གཟུགས་པོ་ངན་ལ་གཟུགས་པོ་བོ་སྐྱོང་པོ་ཏེ་ནོག་ལེ། སྟིཕ་ཏེ་ནོག་ལེ། ཧྲན་ཏེ་ཏེ་ནོག་ལེ། ཚང་མས་སང་ལ་གཟུགས་པོ་བོར་མོ་ཅོ་བ་ས་ནོག་ཀ་བོ་ཕི་ཡ་ཕི་ཟི་ཀལ་ཨེག་སར་སའིཛ་ཡོང་ནོག་ལེ། མགོ་ནེ་དང་ཧེཌ་ཊུ་ དྲོས་ཟེར་ཅིག་ཝརམ་ཨབ་ཡོང་ནོག་ལེ། བང་བཏང་སེ་ཚད་པ་བིང་བཅུག་སེ་ཏེ་ནེ་གཟུགས་པོ་རུམ་དྲོས་ཏེ་ཏེ་ནེ་ཕྲུ་གུན་ལ་ཡོ་ག་ཅོ་ཅོ་ནོག་ལེ། ཡོ་ག་ཨ་ས་ན་ཚང་མ་ཀ་བོ་ཕྲུ་གུན་ལ་ཀ་ལོ་ལ་ཀ་བོ་ཅོ་གོས་འདུག། སྤྱོད་པ་ཅི་རིགས་ཏེ་ན་ཅི་ག་ཅོ་གོས་འདུག། ཤ་ཆང་ཆད་ཅེས་ས་ལ་ལེ། སིག་རེཊ་ཆད་ཅེས། ཐ་མག་ཆད་ཅེས། ཏེ་ཚང་མ་མེད་ཁན་ཅིག་སྐྱུར་ཆད་ཅེས་ཕྲུ་གུན་ལ། ཏེ་ཤ་ཆང་ཐ་མག་སིག་རེཊ་སྐྱུར་ཚང་མ་ཆད་དེ་ཏེ་ནེ་ཁེ་སྤྱོད་པ་ང་ལ་ཕྲུ་གུན་ལ་ལབ་འདུག་ང་ཅེ། སྤྱོད་པ་རྒྱལ་ལ་ཏེ་ནེ་ཕྲུ་གུ་སོང་པ་ཏེ་ནེ་ཁོ་ཏེ་ནེ་ཝརམ་ཨབ་ཨེག་སར་སའིཛ་ཅོས། ཕི་ཟི་ཀལ་ཨེག་སར་སའིཛ་ཅོས། ཧེཌ་ཊུ་ཊོ་ཅོས། ཏེ་ནེ་ཡོ་ག་ཨ་ས་ན་ཚང་མའི་སང་ལ་མོ་ལ་མོ་ལ་མོ་ལ་བན་སོང་། ཏེ་ནེ་ཁེ་གཟུགས་པོ་ངད་ཅན་སོང་། ཏེ་ན་ཙོགས་ཁེ་སྤིཆ་པོ་ངག་པོ་ཡར་རྒྱས་ད་ཆ་ཅེས་པའི་ང་ཏང་ཝོ་ཝེལ་ཡོད་ཀྱག་ལེ། ཡང་ཚང་མ་ཡོད་ཀྱག། ཏེ་ཚང་མ་ནང་ཡང་པོ་ཀ་ཟུག་གི་ལུས་བཏང་དགོས་འདུག་ག་ཡ་ཅི་ཅོ་དགོས་འདུག། དབུགས་སི་ཀ་ང་ཏང་ལས་ཅོ་དགོས་འདུག་ག། དབུགས་ནན་ཅེས་ཕུད་ཅེས་ནན་ཅེས་ཕུད་ཅེས་ཏེ་ཀ་ང་ཏང་ཅི་ཅོ་དགོས་འདུག། ཏེ་ནེ་སྤེ་ར་ཟེར་ཅེས་མཐོན་པོ་ཟེར་དགོས་འདུག། དམའ་མོ་ཤེད་ཅན་ཟེར་དགོས་འདུག། ཀུ་ལེ་ཟེར་དགོས་ཏེ་ཚང་མའི་ཀ་སྤིཆ་ཨེག་སར་སའིཛ་ཅོ་ཅེས། ཏེ་ནེ་ཡིད། ལུས་ངག་ཡིད་གསུམ་དོན་དག་པ་ལེ། ཡིད་ཀ་ཁོ་རང་ལེ་ཏེ་ནེ་བསམ་བློ་བཏང་ཅེས་ལ་མེ་ཌི་ཊེ་ཤན་ཅོ་ཅེས། ཀོན་སེན་ཊྲེ་ཤན་ཅོ་ཅེས། ཏེ་ཚང་མ་ལབ་སྟེ་ཏེ་ཕྲུ་གུ་མ་ནེ་ཡང་སྤེ་ཡང་སྤེ་ན་ཏེ་ཟུག་གི་ཏེ་ནེ་ཕྲུ་གུའི་ལུས་ངག་ཡིད་གསུམ་པོ་ཡར་རྒྱས་བཏང་སྟེ་ཏེ་ནེ་ཐི་ཡེ་ཊར་ཨེ་ཇུ་ཀེ་ཤན་པོ་ལབ་ཨིན་ཆ་ནོག། ཏེ་ནེ་ལ་དྭགས་སི་ན་ཧ་ལ་ལེ་ད་ལ་དྭགས་དབུས་གཞུང་མངའ་སྡེ་གི་ཏེ་ནོག། ད་ཀོ་རི་ཀུ་ལམ་པོ་ནེ་ཧ་ལ་ལེ། ཨོ་ལེ། ཕྲུ་གུ་ནི་ལབ་ཅེས་སི་ཟུག་པེ་ན་ཚིར་ཁེ་ན་ཨི་ཟོས་གར་ཨི་ཟུག་པོ་བཏང་ཅེས་སི་ཕི་ཡ་དག་ས་ལེ་ཕ་ཊེ་ནེནཊ་ག་ཝར་ནར་ཙོགས་ལ་ང་ཏང་ཞུ་བ་ཕུལ་ན་ལ་དྭགས་རང་སྐྱོང་ཚོགས་པ་ཙོགས་ལ་ཞུ་བ་ཕུལ་ན་ཕྱིན་ཆད་ལ་ཏེ་ནེ་ཨི་ང་ཏང་སློབ་སྦྱོང་ཡོན་ཏན་སློབ་སྦྱོང་ཚིར་ཁ་ཁོ་རང་ལྡེ་མིག་ཆ་ཅེས་མི་ར་ཀ་ལེ་ཀིར་ཤི་མོལ་ལེ། ཏེ་ནེ་མཁས་པ་གུན་ནང་སྐྱོད་དེ་མདུན་ལ་སྐྱོད་དེ་མོལ་དགོས་ཤེས་མེད་ནོག་ལེ། ད་ཅི་ཡང་ཨིན་ནོག་པ་ངའང་ལེ་ད་ཀོག་ཤི་ཞུན་ད་ཡུ་ཡང་ཞུ་ན་ད་མ་ནི་རྒྱལ་ཐབས་ཆ་ཅི་ར་ང་ལེ་ད་ངའང་ལེ་ཏིས་པང་ཨི་ཞུ་གོ། ད་མ་ནི་མང་པོ་མང་པོ་ཞུས་ཏེ་ནོག་པ་ངའང་ལེ་མ་ནི་མང་པོ་ཞུས་ཏེ་ནོག་ཡ་ལེ། ཨི་ཡོ་ཐི་ཡེ་ཊར་ཟེར་ར་ཅིག་ཌྲ་མ་ཟེར་ར་ཅིག་ཚང་མས་ཏེ་བོ་ས་མ་ཛད་ཏིག་འདུག་ཀི་མི་སེ་ཅིག་བཏང་སྟེ་ལུས་བཏང་སྟེ་བུད་བཏང་ནོག་ཧ་ལ། ཁོ་པེ་རག་ཅིག་གོན་ཏེ་ཡོང་ཅེས་ནོག་ཅིག་བཏང་ཅེས་ནོག་ཛད་པེ་ན་མ་ན་ཧེ་ལེ་མ་ན་ཨིན་ན་ཅི་ཤེས། ཏེ་ཐི་ཡེ་ཊར་ཟེར་ཁན་བོ་ཡར་རྒྱས་བཏང་ན་ཙམ་ཞིག་བཟོ་རིག་ཡོད་མ་ནེ་སྒྲུང་པོ་ཡར་རྒྱས་ཆ་ནོག། ཐི་ཡེ་ཊར་ཟེར་ཅིག་ན་ཅིག་ཅིག་མེད་ནོག་ངའང་ལེ་ཅིག་ཅིག་ཁུར་ཏེ་མ་ནེ་ང་ཏང་སྐད་ཡིག་ནེ་རིག་གཞུང་ནེ་བཏང་སྟེ་ཙམ་ཞིག་བཟོ་ཡོད་ཏེ་ཚང་མ་ཡོད་རིག་པའི་ན་ཚང་མ་ཡར་རྒྱས་ཆ་ནོག་ལེ་མ་ནེ་སྐྱོད་ད། ཏེ་མན་པ་ད་ཏེ་ནང་ཏེ་བང་མི་ཆོ་བསམ་ན་ཐི་ཡེ་ཊར་ཨེ་ཇུ་ཀེ་ཤན་བོ་སློབ་གྲྭ་ཁང་ཚང་མའི་ནང་བཏང་ན་ཅི་ཡོད་ཀྱག་ལེ། སློབ་དཔོན་རེ་རེ་ཊ੍ེ་ནིང་བཏང་ཅེས་ནོག་ཡང་ཅང་མེད་ཀྱག། སློབ་དཔོན་100 200 300 ང་ལ་ངའི་བཏང་བཏང་སོང་ལེ། ང་ཏང་ZRP CRP ཏེ་ཚང་མ་ཁྱོང་ང་མཛད་དེ་ཤེས་རིག་ལས་ཁུངས་ནང་གཉིས་ཀའི་ LTO ནང་གཉིས་ཀའི་འོ་ཏེ་ཚང་མ་མཁས་པ་40འ་ང་ཞེ་ཞག་མ་15 20 ཐི་ཡེ་ཊར་ཨེ་ཇུ་ཀེ་ཤན་ནི་ཝརཀ་ཤོབ་ཅོས་པ་ལེ། མ་བདེ་མོ་ཆ་རུག་ལེ། ཅང་མེད་ཀྱག་པ་ལེ། ཁོ་ལབ་ཅེས་ལ་ངའི་ལབ་ཅེས་ནོག་ལེ། ད་ཏེ་ཆ་ན་ཏེ་ཡོན་ཏན་ཚང་མའི་ནང་ཏེ་ཡོན་ཏན་ནི་ལས་ཁུངས་ཚང་མའི་ནང་སློབ་གྲྭ་ཁང་ཚང་མའི་ནང་ཏེ་ཕྲུ་གུ་ལ་ཐི་ཡེ་ཊར་ཨེ་ཇུ་ཀེ་ཤན་བརྒྱུད་དེ་ཀ་ལཱས་རུལ་ཉན་ཅེས་ནོག། ཏེ་ཚོ་ཅིག་གི་ཅིག་ག་ཕེལ་ཅེས་ནོག་ཅི་ལོ་ང་ཏང་ཏེ་ཨེམ་པོ་ལོ་ཡི་ཅིག་ག་ཅེ་ལས་སྣ། ལས་སྣ་ཕེལ། ལས་སྣ་ཚོ་ཅིག་ཕེལ་ཅེས་ནོག། ཏེ་ཚང་མ་ཐུགས་བསམ་སལ་ན་ཡར་རྒྱས་ཆ་ཅེས་ནོག། ཕྲུ་གུ་ཚང་མ་ཌི་སི་པི་ལིན་བིང་ཅེས་ནོག་ལེ། སྤྱོད་པའི་ཡོན་ཏན་ལབ་པ་ནོག་ལེ། ཅང་ཨེག་ཊིང་ལབ་པ་མ་ནོག་ང་ཅེ་ལེ། ཚང་མ་སི་ཊར་གྱུར་ཅུག་མ་ནོག་ལེ། ཨེག་ཊར་གྱུར་ཅུག་མ་ནོག། མི་གྱུར་ཅུག་ནོག་པ། ཐི་ཡེ་ཊར་པེ་ལེ། སྤྱོད་པ་ཅན། སྤྱོད་པ་ཅན་ནི་མི་ཞིག་གྱུར་ཅུག་ནོག། ཀ་བོའི་ཡུལ་ལ་ཡར་རྒྱས་བཏང་ཁོ་ཕག་སུབ་མི་ཟ་མཁན་ཅིག་བིང་ཁོ་མི་སྤྱོད་པ་ནང་ལྡན་མཁན་ཅིག་ཡར་རྒྱས་བཏང་མཁན་ཅིག་བདེན་པ་ངོ་ཐོག་གི་ལ་དྭགས་པ་ཅིག་བིང་ཏེའུ་ཐི་ཡེ་ཊར་ཨེ་ཇུ་ཀེ་ཤན་ན་ལབ་ཅེས་ནོག་པ་ངའང་ལེ། བདེན་པ་ལེ། སོང་པ་སང་ན་ཏེའུ་ངས་ཞུ་ཡོད་ཡང་ཚར་ཅིག་ངེ་རང་བྲིས་པ་ཡང་ཚར་ཅིག་ཞུ་ཡོད་ཀྱི་ས་ན་མཛད་མཁན་ནུ་མན་ཨིའུ་ཐི་ཡེ་ཊར་ཨེ་ཇུ་ཀེ་ཤན་བོ་སློབ་གྲྭ་ཁང་ན་ཕིང་ང་མཛད། ཐི་ཡེ་ཊར་ལ་ཡར་རྒྱས་ས་མཛད། བདེན་པ་ལེ། ད་ཐི་ཡེ་ཊར་ཧ་ལ་ལེ་ང་ཏང་ཟོས་གར་ན་དོ་སྣང་མེད་ཅེས་སི་མི་གུན་ལ་ཅི་ད་དུས་མེད་དེ་ནོག་ཅི་ཟེར་དུ་ག་ལེ་མང་ཆེ་ཧ་ལེ། ཧ་ལེ་སྤྲོ་བ་མེད་མཁན་པོ་ལེ། སྤྲོ་བ་མེད་ཀྱག་ལེ། ཅི་ཟེར་ན་ད་ཨིའུ་ཡང་ན་གཟིགས་མ་གཟིགས་ས་ཡིན་འགྲོ། ཨིའུ་གཟིགས་དགོས་ཤེས་ཅི་འདུག་ག་ཐི་ཡེ་ཊར་པོ་ཅི་ཟེར་ནོག་ཟེར་ཏེ་ཧ་ལ་མ་གཟིགས་དགོས་ཤེས་སི་ལ་མཛད་དགོས་ཤེས་ཅི་འདུག་མ་ནེ་ཌིས་ཀས་མཛད་དགོས་ཤེས་ཅི་འདུག་མ་ནེ་ཨི་སྐོར་ལ་ཅི་ཡིན་པོ་ཁོ་རང་ཟེར་ཏེ་མ་ཀུ་ཅོ་མང་པོ་བཏང་འདུག་པ་ཅི་ནོག་ཟེར་ཏེ་མི་གུན་ནང་ཟེར་དགོས་ཤེས་ཅི་འདུག་ལེ། མི་གུན་ལ་སྤྲོ་བ་མ་ནེ་མེད་ཀྱག་པ་ལེ། ཤེས་རིག་ག་སྤྲོ་བ་མེད་ཀྱག་ངའང་ལེ། ཤེས་རིག་ག་སྤྲོ་བ་མེད་ཀྱག་པ། ང་ཏང་མི་མང་ཚང་མ་ལ་ང་ཏང་ཞག་དང་དགོས་དོམ་མི་སྤྲོ་བ་མ་ནེ་མེད་ཀྱག་ལེ། ང་ཏང་ལམ་ཞིག་ཆ་དེན་ཡ་ང་ཏང་ཆུ་ཞིག་མི་ཡོང་ལའིཊ་ཞིག་མི་ཡོང་ཁོ་དགོས་དོམ་ཡིན་ནོག་ལེ། ཏེའུ་དགོས་དོམ་པོ་ཡིན་ནོག་ལེ། ངའི་ཤེས་རིག་དགོས་ས། ང་ཅག་ངོས་འཛིན་དགོས་ས། ང་ཅག་སྐད་ཡིག་དགོས་ས། ང་ཅག་ལམ་ལུགས་སྲོལ་ལི་ཨི་བྱ་བ་དགོས་ས། ཕྲུ་གུ་ཀུན་ལ་སྤྱོད་པ་བཏང་ཅེས་ཡོན་ཏན་ནི་ཚིར་ཀ་དགོས་ས་ཟེར་མཁན་ནི་མི་ཡང་མེད་དེ་ང་ཅི་བྱིན་ད་ལེ། བདེན་པ་བདེན་པ། ཏེ་ཟུག་མང་ཅོ་མཁན་ཅིག་ཏེ་ཟུག་ཀུ་ཅོ་བཏང་མཁན་ཇུ་ལུས་ཅོ་མཁན་ཅིག་དེ་རིང་ཚུགས་པ་ཡོང་ཡང་མ་ནོག་ཡོང་ན་རྒྱལ་ལ་ནོག། ཀ་ས་ཀ་ས། ད་ཡི་བར་མི་ན་ཀ་ལེ་ཡང་ངའི་ཧ་ལ་ངའི་ཕྱོགས་ནས་ཡང་དྲི་བ་ཞིག་ཧ་ལ་ལེ། ཀ་ས། ཡུ་དྲིས་པ་ན་ཨི་ཟུག་ཞིག་ཞུ་ཅི་རག་པ་བསམ་མཁན་ཅིག་ཏུག་ཞིག་ཡོད་ན་ཏུག་ཞིག་མོལ་ལ་ཟེར་འདུག། ད་ཏུག་ཞིག་ཅང་མེད་ང་ཁག་ཅན་པོ་བསྟན་ན་འོན་ཀི། སྣང་མེད་མ་མཛད་ད་ཨི་ཐི་ཡེ་ཊར་བོ་ལ་ཟློས་གར་བ་ཡར་རྒྱས་ས་ལོག་སོགས་མི་མང་སང་སྤྲོ་བ་སྐྱེས་ཏེ་ཕྲུ་གུ་ལ་ས་ལ་ཕྲུ་གུ་ནི་ན་ཅི་ན་ཕྲུ་གུ་ཨི་ཟློས་གར་གྱུར་ཏེ་ཕྲུ་གུ་ང་ཏང་ཕྲུ་གུ་ཚང་མ་མི་མང་སི་ལགས་སི་མི་མང་སི་ཕྲུ་གུ་ཚང་མ་སློབ་གྲྭ་ཁང་ཆ་མཁན་ཚང་མ་སྤྱོད་པ་ནང་ལྡན་མཁན་ཅིག་གྱུར་ཅེས་ང་ཏང་བརྩོན་འགྲུས་མཛད་དགོས་པ། ལགས་པ་ང་ཏང་ཅི་ཡོད་ཀྱག་ཅི་ལྟན་ཅེས་ཅི་ཞིག་ཡོད་ན་ངང་ལས་ན་ང་ཏང་སྤྱོད་པ་ལྟན་ཅེས་ནོག། ཡ་རབས་སུ་ལྟན་ཅེས་ནོག་ཨ་ལ། ཕོ་ཡ་རབས་མ་རབས་སྤྱོད་པ་ཤེས། ས་ཆ་གང་ཡིན་སྐད་ཀྱིས་ཤེས་ཟེར་ཏེ་མི་ཡ་རབས་ཤིག་ཡིན་ན་མ་རབས་ཤིག་ཡིན་ན་རྐུན་མ་ཞིག་ཡིན་ན་ཅི་ཡིན་མཁན་པོ་ཁོའི་བྱ་བ་ཅོ་སྟངས་པའི་ཀ་ཧ་གོ་ནོག་པ་ལེ། ཨ་སྐྱོ་ད་དེ་སོང་པ་སང་ན་ཨི་ཤེས་རིག་ག་ཡར་རྒྱས་སལ་དགོས་ཤེས་མ་ཁག་ཅན་མི་ཚང་མའི་ཤེས་རིག་ག་ནང་སལ་དགོས་ཤེས་ཅིག་ཚང་མས་སལ་ན་དེ་ནས་ལགས་སོ་ཡང་ཕུན་སུམ་ཚོགས་པའི་ལགས་ཤིག་གྱུར་ཅེས་ནོག། དེ་མ་ནས། ཅི་ཆ་ཅི་ནོག་ངང་ལ་ཡར་རྒྱས་ཡར་རྒྱས་ཟེར་རིན་སོང་དེ་ན་ཡར་རྒྱས་ཅོ་གོ་ཟེར་ལེ་མ་ཅོ་མ་ན་ཡར་རྒྱས་ཡར་རྒྱས་ཟེར་རིན་སོང་དེ་ན་སྲབ་ནང་ག་ནང་འོབ་ཅན་ནང་དལ་ཅག་མེད་མཁན་ནི་སྟར་ཉོན་ཅིག་ག་ཞོན་ཏེ་ཤ་སྟག་ཡོང་ཅན་པ་ལེ་ཧོ་ཨ་ཆོས་ཏེ་ང་དེ་ཤ་སྟག་པེ་ན་རང་སྐད་ཡིག་ནང་སྔན་མའི་ལུས་སྟོད་མཁན་ནི་སྐད་ཡིག་ལམ་ལུགས་སྲོལ་དེ་ཕུན་སུམ་ཚོགས་པ་ཤ་སྟག་ན་རྒྱངས་ཏེ་བང་རྒྱུག་བཏང་ཙོགས་ཤིག་མཐོང་འདུག་པ་ལེ། དེ་བང་རྒྱུག་བཏང་ན་དེ་ཤ་སྟག་པོ་བུད་ཅེས་སི་ནོག། ལམ་ལུགས་སྲོལ་ཚང་མ་བུད་ཅེས་སི་ནོག། དེ་སྟར་ཉོན་པའི་ཀ་རུ་ཁྱེར་བཏང་ཧ་གོ་ཅེས་མ་ནོག་ལེ། སོང་པ་སང་ན་སྲབ་དགོས་ས་ནོག་ལེ། རྟ་ཉོན་པ་ཞིག་ཡོད་ན་སྲབ་ཡོད། འོབ་ཅན་ཡོད། ག་ཡོད། མེད་ཡོད། ལོ་བསྡམས་ཏེ་ཡོད་ན་དེ་སྟར་ཉོན་པོའི་ཁའི་བང་བཏང་བསམ་ནང་འོ་ད་དུས་པོ་ཡིན་ནོག་ལེ། དེ་དུས་པོ་ང་ཏང་འགྲུལ་ཉན་ནོག། དག་ས་ཡན་དེ་མོ་ལ་འགྲོ་བ་ང་ཏང་འགྱུར་བྱ་དགོས། མོ་ལ་ནོག། འགྱུར་བྱ་དགོས་ཚང་མ་ཡེ། ང་ཏང་སྔན་མེ་དེ་ཁྲིད་དེ་ག་རེ་འགྲུལ་མོལ་མཁན་མང་པོའང་ཡོད་དེ་ནོག་ལེ། འོ་དེ་ལ་ངས་དེ་བཞིན་ change above the culture ཞུ་འདུག་ལེ། འགྱུར་བྱ་ཅོས། ཡོད་མཁན་ནི་ཤེས་རིག་གི་སང་ང་ཆེ་ཡར་རྒྱས་ཅོས། ཤེས་རིག་པོ་ཁུར། ཁུར་ཏེ་ག་ཟུག་གི་དུས་ནང་མཉམ་པོ་དེ་ཡར་རྒྱས་བཏང་དགོས་ཚུལ་བཏང་སྟེ་བསམ་བློ་བཏང་སྟེ་འགྲུལ་ན་འོ་དེ་དེ་ཕུན་སུམ་ཚོགས་པའི་མི་ཞིག་ཐེབས་ཀྱག་ལེ། ང་ཅན་ཅིག་ཐེབས་ཀྱག་ཡར་རྒྱས་ཅོ་མཁན་ཅིག་ངང་ལེ། ཀ་ས་ཀ་ས། དེ་དེའོ་མིན་པ་ཧ་ལ་ཀ་ལེ། ང་ཏང་དག་ས་ཀ་ལེ་ཞུས། དེ་ནས་རིག་པའི་གནས་ཚང་མ་ཡར་རྒྱས་ཆ་ན་ལེ། ཨོ་ལེ། ད་ཟློས་གར་གཅིག་པོ་ལུས་ནང་དེ་ནས་ཡང་རིག་པའི་གནས་ཚང་མ་ཡར་རྒྱས་ཆ་ཅེས་ཟེར་ན་སྐྱོན་ལེབ་ཅེས་མེད་ལ་ཕྱིན་ཆད་ལ་ཡོང་ཅེས་ཆ་ནས་ལོག་སྐབས་སི་ཟེར་ད། ངང་ལེ་ཅི་ཚང་མ་འབྲེལ་ཏེ་ནོག་ལེ། ང་ཏང་རྟེན་འབྲེལ། རྟེན་འབྲེལ། ཅི་ཚང་མ་རྟེན་འབྲེལ་ནོག། ཨ་མེད་ན་ཨི་མེད། ཕུ་ཐུང་མེད་ན་མ་མེད། མ་མེད་ན་ཀོང་བ་མེད། འོ་ཙོགས་མེད་ན་ཀོང་བ་མེད་ན་བཟོ་འཕྲོ་ཡིན། མཚོན་ཡུ་བ་མེད་ན་དྲིལ་བུ་ཡིན། ཧ་ལེ་གཏམ་ཕུགས་སོ་མེད་ན་རྫུན་གཏམ་ཡིན་ཟེར་ཏེ་ཅི་ཚང་མ་རྟེན་འབྲེལ་ལས་ཀ་ནོག། དེ་ཕུན་སུམ་ཚོགས་པ་མེད་ན་དེ་ཚང་མ་དོན་མེད་ཆ་ཏིག་འདུག་ག་ལེ། སོང་པ་ཚང་མ་ཅི་ཞིག་གི་ན་ཅིག་ཅིག་ག་མཛུ་གུ་ཆུང་ཅིག་ག་ཟུར་མོ་འོང་ན་ཨི་ལག་པ་གང་མ་ཁྱུ་ག་ནོག་པ་ལེ། སོང་པ་ཚང་མ་ཨི་ཅི་ཚང་མ་ཡར་རྒྱས་སལ་དགོས་སོང་། འདྲ་འདྲ་ཡར་རྒྱས་སལ་དགོས་སོང་། ཨ་ཀ་ནི་ང་ཕན་ཐོགས་འདུག་ཡར་རྒྱས་གཏོང་། ཨི་ཀ་ནི་ཕན་ཐོགས་མི་འདུག་ཟེར་ཏེ་ཡར་རྒྱས་མ་བཏང་བོར་ན་ཟློས་གར་འགྲིག་པའི་ཀ་ནི་མི་གུན་ནི་ཅང་སྤྲོ་བ་མི་འདུག་ཟེར་ཏེ་ཕངས་བཏང་ཨ་ན་དེ་ནི་གནོད་ཅེས་ཟེར་ནོག་ལེ། ཟེར་ན་ཟློས་གར་རེ་སྤྱི་ཚོགས་པོ་ཁུར་ཏེ་འགྲུལ་ལ་ནོག་པ་ལེ། སྤྱི་ཚོགས་སུ་མེ་ལོང་སོང་པ་སང་ན་དེ་བོ་མ་ཁག་ཅན་ཡིན་ཅེས་འདུག། དེ་ནི་ཅི་ཞིག་ང་ཏང་བཤད་ཅེས་ཞིག་ཡོད་ནང་ཅི་ཞིག་ཟེར་ཅེས་ཡོད་ནང་ང་ཏང་འཐབ་འཛིང་ཞིག་ཡོད་ནང་ཟློས་གར་བརྒྱུད་དེ་ཟེར་ཅེས་ཉན་ཅེས་ཡིན་ནོག་ངང་ལེ། ན་ཁོ་ཕན་ཐོགས་ཡིན་ནོག། ད་ཕྱི་རྒྱལ་ལ་ཡུལ་གུན་ཧ་ལེ་ཝེསྟརན་ཀན་ཊྲིས་གུན་ཡ་རྒྱ་གར་ཁོ་རང་ན་ཧ་ལེ། ཨོ་ལེ། དེ་ནི་ཨི་ཟློས་གར་བོ་འགྲོ་ང་ཏང་ཐེ་ཊར་བོ་ལ་དྭགས་ནང་སྤེས་ཏེ་ཁོ་ནི་ཙམ་ཞིག་དོ་སྣང་ནང་ཙམ་ཞིག་མ་ནེ་ཉམས་ཆག་ཆུ་མ་ཆུ་བ་སྲུང་སྟེ་བོར་འདུག་ག་ཞིག་འདུག་ག་ལེ། ཡར་རྒྱས་སོང་ཁན་ཡུལ་ཕྱི་རྒྱལ་ཡུལ་གུན་ན་ཐེ་ཟློས་གར་ཟེར་ཅིག་ཤེས་རིག་ཟེར་ཅིག་ཚང་མའི་སང་མ་ནེ་ཡོན་ཏན་ནང་མཉམ་པོ་ཅབ་རགས་ཏེ་ཁྱེར་ར་ནོག་ལེ། ཡོན་ཏན་ནང་མཉམ་པོ་རགས་ཏེ་ཁྱེར་ར་ནོག། འོ་ད་རྒྱ་གར་ནང་ཡུལ་ཁ་ཅིག་ན་མ་ཡར་རྒྱས་སོང་ཏེ་ནོག། ང་ཏང་ཧ་ལ་ལེ་ལྷོ་ཕྱོགས་སུ་ཡུལ་གུན་ན་མ་ཡར་རྒྱས་སོང་ཏེ་ནོག་ལེ། དེ་ན་ང་ཏང་ཟློས་གར་རི་ཐོག་པོ་ནེ་ང་ཏང་ལྡི་ལི་གུན་ལ་ཅོ་ནོག་ལེ། ཟློས་གར་ཅོ་ནོག་མ་ང་ཅན་ཅོ་ནོག། ཡིན་ན་ཐེ་ཊར་ཨེ་ཇུ་ཀེ་ཤན་ནང་ཅོ་ནོག། དེ་ཡུལ་ང་ཏང་རྒྱལ་ཁབ་ཁ་ཅིག་ན་མ་ནེ་ཅོ་མ་ནོག་ལེ། ང་ཏང་ཇམ་མུ་ཀ་ཤི་མིར་རི་ནོ་ཟློས་གར་ནང་ཐེ་ཊར་རི་རིག་པ་ན་ཡང་མ་ཞིག་འཇུག་ག་ཡིན་ནོག་ལེ། ནོརཐ་ཨིན་ཌི་ཡ་ཁོ་རང་ཟ་ཅིག་འཇུག་ག་ཡིན་ནོག་ལེ། སོང་པ་སང་ན་ཡོད་ཡོད་དེ་ནོག། མ་ག་དེ་ཚང་མའི་ཀ་ནེ་ང་ཏང་ཕན་ཐོགས་པོ་ཅི་འདུག་ལྟས་ཏེ་ཅོ་དགོས་ཤེས་ཅི་འདུག་ངང་ལེ། ཀ་ས་ཡོད་དེ་ནོག་ཀ་ས། དེ་ནས་ཡང་ང་ཏང་དང་དེ་ནས་ཧ་ལ་ལེ་གཞོན་ནུ་གུན་ལྷོག་ཏོང་གུན་ཀ་བ་ལ་ང་ཏང་བདེན་པ་ཡིན། ང་ཏང་ཁ་ཅིག་ག་མ་ནེ་སྔན་མའི་ཅི་ཟིན་བག་ཆགས་ཡི་ཟུག་ཞིག་ང་ཏང་ཡོང་ཅི་མེད་ན་ཀ་ལེ། ཀ་ས། ད་གཟུགས་པོའི་རྩལ་ལྟན་ཅེས་ཤིག་དེ་ཚང་མ་ཙེག་ཞིག་དོ་སྣང་སྐྱེས་ཏེ་ཧ་ལ་ལེ། ཨི་ཟློས་གར་བ་ཉམས་ཆག་སོང་ན་མདུན་ལ་སྐྱོད་དགོས་ཤེས་པོ་ཙམ་ཞིག་ཁག་ཅན་ཟིག་འདུག། ད་ག་ལེ་ཡང་བར་བར་ལ་ང་ཏང་ཐེ་ཊར་རུ་ཡིན་ཤེས་མ་རྩལ་དགོས་ས་རེད་པ་ཨར་ཊིསཊ་གུན། དེ་བ་རང་ཙམ་ཞིག་ཨིན་ཊ་རེསཊ་ང་ཏང་པི་ལེཊ་ཕོམ་ཞིག་ཡོང་ཅི་མེད་ན་ལེ། ཀ་ས། གར་སྟེགས་པོ་ཅིག་ཅིག་ཕེ་སྲུང་དུ་ང་ཏང་སོང་སྟེ་ཨི་ཟུག་ཅོས་ཏེ་མ་ནེ་སྐབས་སུ་ཐོབ་ཅེས་མ་ནོག་ཀ་ཞིག་མ་ནོག་ཀ་ལེ། ང་ཏང་ཨེ་ན་མང་ཆེ་བ་དེ་བིན་ཅི་འདུག་ག་ལེ། ང་ཨི་ཀ་ནེ་ཕན་ཐོགས་ཅིག་ཅི་འདུག་ཧ་ལ་ལེ། ཕན་ཐོགས་ཅིག་ལྟ་འདུག་དེ་ཕན་ཐོགས་པོ་མེད་ན་དེ་སྤང་བཏང་སྟེ་འདུག་ག་ལེ། ཟློས་གར་ཁན་ཅི་ཕན་ཐོགས་འདུག་ལྟ་འདུག་ག་ཕན་དེ་ཡོན་ཏན་རྒྱ་ལེགས་ཐོབ་ཅེས་ཡིན་ནོག། ཨི་ཕན་ཐོགས་པོ་ནན་དགོས་ཤེས་ཅི་ཡ། ནན་དགོས་ཤེས་ཀྱག་ཡོང་དགོས་ཤེས་ཀྱག་ཚང་སྟེ་ཡོང་དགོས་ཤེས་ཀྱག་ཀ་ས་ལེ། ཀ་ས། བདེན་པའི་ཞུས་ཏེ་ནི་ང་ཏང་ཞུ་ཅི་མེད་ན་ལེ། རྟེན་འབྲེལ་བསྟོད་པའི་ནང་དུ་རྟེན་ཅིང་འབྲེལ་འབྱུང་མ་ཡིན་པའི། ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་རྟོགས་ན། ཆོས་འགའ་ཡོད་པ་ག་ལ་ཡོད་ཟེར་ཏེ། ལ་ལེ། ཨི་ཀ་སན་ཏེ་ཨི་གུན་གཟིགས་ཏེ་ཟློས་གར་བོ་ང་ཏང་ཉམས་ཆག་ཆེན་མོ་ཅོ་སྲུང་སྐྱོབ་མཛད་དེ་ཀ་ལེ་ཐུགས་རྗེ་ཆེ་ལེ། ཇུ་ངང་ལེ།